ວັດດີຄັບທ່ານຜູ້ຊົມ. ຕອນນີ້ພວກເຮົາສອງແອ່ງເນາະ ກຳລັງຈະໄປຫາຂອງປ່າເພິ່ນວ່າ ຫາຂອງປ່າ ໄປເອົາ ໄປຕັດໜໍ່ຕາເບິ່ງວ່າຊິໄດ້ບໍ່ໄດ້ມື້ນີ້ ເຍາະທາງໄປ ເຮົາຕ້ອງໄປຜາສູງໆພຸ້ນເນາະ ເລີ່ມອອກເດີນທາງເລີຍເນາະ. ທາງດຽວນີ້ກະຍາກໜ້ອຍໜຶ່ງແຫຼະທາງ. ບ່ອນເຮົາຊິໄປກະບໍ່ໄກ ບໍ່ໄກແຫຼະ ປະມານ 100 ກິໂລແມັດ 100 ຫຼັກ ປະມານນີ້ລະ. ເຮົາຕ້ອງເອົາລົດອີ່ຫ້າງຄູ່ໃຈເຮົາປີນຜາຂຶ້ນໄປ ເພື່ອໄປຕັດໜໍ່ຕາວ. ສຽງລົດອັນນີ້ກະປານວ່າສຽງຍົນ ທ່ານຜູ້ຊົມ. ຕອນນີ້ທາງມັນເປື້ອນເນາະທ່ານຜູ້ຊົມ. ເຮົາຈະພາອ້າຍມົດແດງເຮົາໄປ ຊິໄປໄດ້ບໍ່ເນາະ? ເບິ່ງສະພາບມັນ ໄປເລີຍ. ໂອ້ ນ້ຳໃຫຍ່ມາກ ໄປໄດ້ບໍ່ເນາະ? ໄປໄດ້ຫຼືໄມ່ທ່ານຜູ້ຊົມ? ຕອນນີ້ທີ່ຝາຍກຳລັງສວຍງາມມາກທ່ານຜູ້ຊົມ. ຂະນະນີ້ລົດເຮົາບຸນ້ຳມາ ນ້ຳມັນເລິກເນາະທ່ານຜູ້ຊົມ. ນ້ຳເກືອບຖ້ວມລົດ ໂອ້ ລົດຕິດບໍ່ໄດ້ເລີຍ. ຂອງແທ້ຄັບ ນ້ຳເກືອບຖ້ວມ ເມື່ອກີ້ບໍ່ເປັນເລີຍ ໂອ້ ຍອມເລີຍ. ນີ້ກໍຄືພາບທຳມະຊາດທີ່ຝາຍບ້ານມາສ້າງ ສວຍສົດງົດງາມທ່ານຜູ້ຊົມ. ໄປນີ້ ໂອ້ ທ່ານຜູ້ຊົມ ໂອ້ ເອົາ ທ່ານຜູ້ຊົມ ໝໍ້ ໝໍ້ຫຸງເຂົ້າທ່ານຜູ້ຊົມ ໝໍ້ຫຸງເຂົ້າ ຫຼາຍທ່ານຜູ້ຊົມ ໝໍ້ຫຸງເຂົ້າກໍມີພ້ອມ ໜ້າຈະເປັນພວກທີ່ເຂົາທຳສົງຄາມນະທ່ານຜູ້ຊົມ. ໂອ້ ເກີບແອດດ້າຄັບທ່ານຜູ້ຊົມ ເກີບແອດດ້າ ລຸ້ນອອກໃໝ່ລ່າສຸດ. ໄປແລ້ວຄັບ ຕອນນີ້ພວກເຮົາກຳລັງຈະບຸນ້ຳໄປແລ້ວຄັບທ່ານຜູ້ຊົມ. ໂອ້ ທາງໄປກໍລຳບາກມາກນະຄັບທ່ານຜູ້ຊົມ ວ່າຈະເອົາລົດໄຖນາມາແລ້ວ ແຕ່ວ່າຕີນມັນໂຜດນະຄັບທ່ານຜູ້ຊົມ ເລີຍເອົາອ້າຍມົດແດງມາລົງນ້ຳ. ເມື່ອກີ້ນີ້ໄມ່ເປັນໄລແລ້ວຄັບທ່ານຜູ້ຊົມ ນ້ຳເຕັມທໍ່ຄວັນນະຄັບ. ໂອ້ ທ່ານຜູ້ຊົມ ງົວກະທິງ ທ່ານຜູ້ຊົມ ມັນຄືງົວກະທິງປ່າ ນີ້ຄັບທ່ານຜູ້ຊົມ ມັນຄືງົວກະທິງປ່າ. ໂອ້ ມັນຍົກຂະໂຍງມາເລີຍ. ໂອ້ ທ່ານຜູ້ຊົມ ທາງເຮົາຈະໄປໄດ້ໄໝທ່ານຜູ້ຊົມ ຂະນະນີ້ເຮົາກຳລັງຈະປຶກສາຫາທາງໄປນະທ່ານຜູ້ຊົມ ມັນໜ້າຈະຖ້ວມລົດເລີຍນະທ່ານຜູ້ຊົມນະ. ໄມ່ຍອມລົງຄັບ. ໂອ້ ທ່ານຜູ້ຊົມ ທາງໄປຍາກມາກນະຄັບທ່ານຜູ້ຊົມ ຂະນະນີ້. ຕອນນີ້ຜົມເດີນທາງມາໃກ້ຈະເຖິງແລ້ວນະຄັບທ່ານຜູ້ຊົມ. ຜາທີ່ຢູ່ສູງນະຄັບທ່ານຜູ້ຊົມ ພວກເຮົາຈະປີນຂຶ້ນໄປເບິ່ງທາງແລ້ວ ຕາຍແລ້ວບໍ່ດຽວນີ້ ເບິ່ງທາງເນາະ. ໂອ້ ໂອ້ ອັນຕະລາຍລວມທາງ ທາງມັນເປື້ອນມາກນະທ່ານຜູ້ຊົມນະ. ເຮົາຕ້ອງພະຍາຍາມໃຊ້ຄວາມຊຳນິຊຳນານໃນການທ່ຽວທາງເສັ້ນນີ້ນະ. ເຮົາຕ້ອງພະຍາຍາມ ເພາະວ່າທາງນີ້ເຂົາເອົາແຕ່ລົດຊິ່ງທ່ຽວ ແຕ່ວ່າລົດຈັກໄມ່ມີໃຄມາຫຼອກທ່ານຜູ້ຊົມ ມີແຕ່ຜົມຄົນດຽວນີ້ແຫຼະຄັບ ມີຜົມດ້ວຍ. ລົດກຳລັງຊິຂ້າມນ້ຳຄັບທ່ານຜູ້ຊົມ. ລົດດັບ ລົດດັບ. ຊິຕິດໄດ້ຢູ່ບໍ່? ໂອ້ໂຫ ລົດຜົມແຂງແຮງມາກ. ທ່ານຜູ້ຊົມ ຂະນະນີ້ພວກເຮົາກຳມາຮອດແລ້ວ ກຳລັງຈະຂຶ້ນໄປເທັງປ່າພຸ້ນເນາະທ່ານຜູ້ຊົມ. ຂຶ້ນປີນຜາພຸ້ນແຫຼະ ປະມານ 200 ກິໂລແມັດ ກຳລັງຈະເດີນທາງແລ້ວເນາະ. ໄປ ຕອນນີ້ພວກເຮົາກໍຂຶ້ນມາໄກເຕີບ ປະມານ 10 ປາຍກວ່າກິໂລແມັດ ເຮົາກຳລັງຈະຂຶ້ນໄປເອົາໜໍ່ຢູ່ເທິງພຸ້ນ. ເຮົາຂຶ້ນມາກໍໄກເຕີບແລ້ວ ຈົນເບິ່ງອັນໃດບໍ່ເຫັນລະ. ກຳລັງຈະຂຶ້ນໄປຍັງໄດ້ຖາງທາງຂຶ້ນໜ້ອຍໜຶ່ງເນາະ ມັນຕຶບ ບໍ່ໄດ້ມາດົນລະ. ຂຶ້ນມາກໍເກືອບຮອດຈຸດໝາຍປາຍທາງແລ້ວເນາະທ່ານຜູ້ຊົມ. ນີ້ໜໍ່ຕ່າວກໍຢູ່ເທິງຫັ້ນເນາະ. ຂຶ້ນມານີ້ກໍປະມານ 200 ຫຼັກທ່ານຜູ້ຊົມ 200 ກວ່າກິໂລແມັດ. ມາກັບເສື້ອຊອຍເນາະ. ຂຶ້ນໄປພຸ້ນກໍແມ່ນແຕ່ຜາເດ້ ເຮົາຕ້ອງປີນຜາຂຶ້ນ ຄວາມຊັນບໍ່ວ່າແລ້ວແຫຼະເນາະ ເຮົາຕ້ອງໃຊ້ເຊືອກສະລິງໃນການປີນ. ເອົາຕາກ້ອງເຮົາກໍຂຶ້ນໄປລັດໜ້າພຸ້ນແລ້ວເນາະ ນຳກ້ອງຂຶ້ນໄປແລ້ວ. ອັນນີ້ກຳລັງຈະກິນນ້ຳກັນເນາະ ເຮົາຈະກິນນ້ຳເພື່ອປະທັງຊີວິດ ເພື່ອການຢູ່ລອດຢູ່ໃນປ່າ ວິທີເອົາຕົວລອດຢູ່ໃນປ່ານະທ່ານຜູ້ຊົມນະ. ໂອ້ ທ່ານຜູ້ຊົມ ມັນຄືດອກໄມ້ປ່າທ່ານຜູ້ຊົມ ກິ່ນຫອມມາກນະທ່ານຜູ້ຊົມ ດົມເບິ່ງນະທ່ານຜູ້ຊົມນະ ກິ່ນຫອມມາກ. ຈັກແມ່ນວ່າເພິ່ນເຮັດເດີຫັ້ນ. ເອົາລະຄັບທ່ານຜູ້ຊົມ ຕອນນີ້ພວກເຮົາກຳລັງຈະທຳການຕັດນະທ່ານຜູ້ຊົມ ຕັດໜໍ່ຕາວນີ້ນະຄັບ ຄືໜໍ່ຕາວນະທ່ານຜູ້ຊົມ. ຍາມນີ້ກໍຍາມຝົນເນາະທ່ານຜູ້ຊົມ ມັນແມ່ນຍາມແລ້ງ ຄັນຝົນບໍ່ຕົກ ຈູດມັນໄໝ້ເນາະ ຈະທຳການຈູດລອງເບິ່ງນະທ່ານຜູ້ຊົມ ຖ້າມັນໄໝ້ແລ້ວພວກເຮົາຈະທຳການຕັດ. ໂອ້ ຈູດບໍ່ໄໝ້ຫຍັງ ພວກເຮົາກຳລັງຈະທຳການຕັດນະທ່ານຜູ້ຊົມນະ. ນີ້ມັນຄືຄ້ອນ ໂອ້ ເຂົາດີໃຈ. ຊິຂາດລະເມື່ອຍເນາະທ່ານຜູ້ຊົມ. ຊີມລົດຊາດແຊບທ່ານຜູ້ຊົມ. ນີ້ຄັບ ໜໍ່ຕາວສູງ ສາຍຫາຍຊອຍກໍຈະທຳການຕັດນະຄັບ. ຕັດເທິງຫັ້ນນະຊອຍ ຕັດລຸ່ມຫັ້ນເລີຍ. ຫົວຍານລຸ່ມຫັ້ນນະ. ເອີ ໄດ້ບໍ່? What the fuck? ລືມເອົາເລື່ອຍມາເນາະ. ຕັດແລ້ວລົງໄປລຸ່ມພຸ້ນ ຈັ່ງເອົາຜ້າປອກອອກ. ປ່າໄມ້ຂຽວສົດງົດງາມນະຄັບ ອຸດົມສົມບູນ. ປ່ຽນໂຕ ສາຍຊອຍກໍເມື່ອຍແລ້ວ ປ່ຽນໂຕ ເຂົ້າແລ້ວຄັບ. ເອົາລະຄັບ ຕອນນີ້ສາຍຊອຍຈະທຳການຍູ້ນະຄັບ. ໂອ້ໂຫ ລົງແລ້ວຄັບ ໂອ້ ລົງແລ້ວ. ເພື່ອມັນການຕັດເອົາງ່າຍ. ຕອນນີ້ເຮົາກຳລັງຈະທຳການຊອກໜໍ່ເມີ ເຮົາຈູດໄວ້ຢູ່ລຸ່ມພຸ້ນອັນນັ້ນ. ຖ້າຄືໄຟດັບ ຖ້າໄຟມອດແລ້ວ ເຮົາຈັ່ງຊິລົງໄປຕັດເອົາ. ຫຼັງຈາກທີ່ເຮົາຊອກເຫັດໜໍ່ ກໍຈະຕັດເອົາກ້ານໃບມັນອອກກ່ອນ ແລ້ວຈະທຳການຈູດ. ຄັນມັນຈູດໄໝ້ກໍຊິຈູດ ຈູດບໍ່ໄໝ້ກໍຕັດເອົາເລີຍ. ເວລາວິທີການເອົາເຕົາບໍ່ໄດ້ຍາກເນາະ ບໍ່ໄດ້ງ່າຍເນາະ ມັນເອົາຍາກໜ້ອຍໜຶ່ງຫັ້ນແຫຼະ. ແລ້ວກະວິທີການເລືອກເອົາໜໍ່ເຕົານີ້ກະບໍ່ແມ່ນວ່າຊິເອົາໜໍ່ໃດກະໄດ້ໝົດເນາະ ຄືໜໍ່ໃຫຍ່ຊິເອົາກະບໍ່ໄດ້ອີກເນາະ ມັນຕ້ອງເບິ່ງເນາະວ່າມັນຊິມີຍອດບໍ່ມີຍອດ. ຄັນວ່າມັນມີກ້ານແນວນີ້ເນາະທ່ານຜູ້ຊົມ ກ້ານທີ່ບໍ່ທັນອອກໃບແນວນີ້ເນາະ ຈັ່ງມີເປັນກ້ານໂດກ້ານເດຫັ້ນແຫຼະ ຄັນວ່າມັນຈັ່ງຊິມີຍອດ ແລະມີໜໍ່ ມັນຈະອ່ອນເນາະ. ຄັນວ່າມັນເປັນໃບແລ້ວມັນຈະແຂງເນາະ ຍອດທີ່ເຮົາຈະເອົາໄປກິນຫັ້ນມັນນ້ອຍ ເຮົາຊິເອົາໄປແຈກເປັນ ຫຼັງຈາກທີ່ເຮົາຕັດອອກມາແລ້ວ ເຮົາກໍຈະມາປອກເອົາແຕ່ໜໍ່ອ່ອນ. ຫຼັງຈາກທີ່ເຮົາປອກແລ້ວ ແລ້ວກໍລືມເອົາຖົງຢາງມາ ແລ້ວວ່າຈະເອົາຖົງຢາງມາສຸ ຢ່າແລ້ວເອົາຕອງລັ່ນເອົາ ເອົາອັນອ່ອນໆຊີ້ເນາະ ເພື່ອນໄດ້ປອກອອກໜ້ອຍໜຶ່ງ ແກງໄປເລີຍກໍໄດ້ ໃສ່ຖົງ ໃສ່ຖົງນີ້ແຫຼະ. ເລາະປ່າເລາະພູໄປແຫຼະພີ່ນ້ອງ ໄປຊອກຢູ່ຫາກິນ. ໂອ້ ຊອກຕັດໜໍ່ຕອກໜໍ່ຕາວໄປແຫຼະ. ເບິ່ງຊອກໜໍ່ເທິງຫັ້ນດູ ເປັນບໍ່? ເບິ່ງດູ ໜໍ່ນີ້ເປັນບໍ່? ເປັນບໍ່? ນີ້ ຄັກແລ້ວບໍ່ໜໍ່ນີ້ນະ? ສອງໜໍ່ເລີຍ ຊ້ອນດຽວ. ອັນນີ້ສອງໜໍ່ຊ້ອນດຽວນີ້ ລົງມື ໝວກຢູ່ບໍ່ຄອນແມ່ ປານນີ້ຍັງເຫັນຢູ່ນີ້ນີ້. ເຫັນແລ້ວ ບອກບໍ່ຄອນມາເອົາໝວກເດ້ ຜູ້ໃດເບິ່ງຄລິບອັນນີ້ກໍໄດ້. ນີ້ ມັນລືມໝວກຢູ່ປ່າ ມາເອົາໄດ້ເກືອບເປັນປີລະ. ທາງອັນນັ້ນເບິ່ມອອກໜ້ອຍໜຶ່ງແມ່ ການໝວກມະນຸດບູຮານ ຕະກີ້ມາເອົາຢູ່ນີ້ລະ. ໂອ້ ໄມ້ຕົກໃສ່ຫົວພີ່ນ້ອງ ລົດຈອດໄວ້ລຸ່ມ ເຂົາລັກນ້ຳມັນ ບໍ່ໄດ້ເມືອຊະ. ເອົາໃສ່ ຈັບກ້ອງດູ ຊິໄປຈັດການ. ໂອ້ ທ່ານຜູ້ຊົມ ປານະທ່ານຜູ້ຊົມນະ. ດູນະຄັບທ່ານຜູ້ຊົມ ຜົນລະໄມ້ຊະນິດນີ້ ມັນຄືໝາກອະໄລກໍໄມ່ຮູ້ນະທ່ານຜູ້ຊົມນະ. ຜົມພົບເຫັນຢູ່ໃນປ່ານະທ່ານຜູ້ຊົມ. ໂອ້ ມັນມີໂຕຟານມາກິນນະທ່ານຜູ້ຊົມ. ໂຕຟານມາກິນແນ່ນອນເລີຍ. ນີ້ຄັບ ໂຕຮອຍມັນກິນນະຄັບທ່ານຜູ້ຊົມ. ມັນໜ້າຈະເປັນຟານທີ່ຊອບມາກິນນະທ່ານຜູ້ຊົມນະ. ປາຫຼາຍຢູ່ດີ. ໂອ້ຍ ລອງສອດຈັບກ້ອງດູ ລອງກິນມັນກ່ອນ. What? What the fuck? ໄປ ນີ້ກໍຄືຜົມມາຕັດໄດ້ປະມານ 3 ເດືອນກ່ອນນີ້ນະຄັບທ່ານຜູ້ຊົມນະຄັບ. ຕອນນີ້ເຮົາກໍກຳລັງປອກເນາະ ປອກເອົານ້ອຍໆ ເອົາມາເຮືອນ ໄປແກງກິນມື້ແລງ. ສະພາບຟັນເຜົາຟານ ເຈົ້າຢາກກິນເຂົ້າແລ້ວວ່າຊັ້ນ ເສືອຊອຍ. ຈັກໜ້ອຍກໍຊິໄດ້ເມືອແລ້ວນີ້ເນາະ. ເອົາອອກໄວ້ອັນນັ້ນ. ຕອນນີ້ພວກເຮົາກຳລັງຈະເດີນທາງກັບບ້ານນະທ່ານຜູ້ຊົມນະ. ພໍລະ ເຕັມຖົງລະ ທ້ອງລະ ສອງຖົງລະ ຄັນແກ່ໝຸ່ນເບິດ ເອົາແກ່ເອົາ. ຮີຮີ ໃກ້ຊິເຖິງແລ້ວ. ນີ້ກໍຄືມົດແດງ ບັ້ງມົດແດງຂອງເຮົາ. ໂອ້ ນ້ຳເຍອະມາກ. ໂອ້ຍ ເຖິງແລ້ວ. ໂອ້ ຜົມໃຊ້ເວລາ 2 ຊົ່ວໂມງໃນການເດີນທາງມາຈາກ 200 ກິໂລແມັດ. ຂະນະນີ້ ໂອ້ ຮ້ອນ ຮູ້ນະ ຈິບັນລະຍາຍເລີຍ ເມື່ອຍຂະໜາດ. ກຳລັງຈະເອົາລົດຈັກກະຊິເມືອແລ້ວ ມັນເຂົາລັກນ້ຳມັນໝົດແລ້ວບໍ? ຮອດເຮືອນເລີຍ ກະໄດ້ຮູ້ຄືກັນ. ບໍ່ໄດ້ບໍ? No, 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 no. ເປັນໄງຄັບທ່ານຜູ້ຊົມ ລົດຜົມຈະເປຫຼືໄມ່ຄັບ? ລົງນ້ຳເລິກມາກ. ມາດູກັນເລີຍ. ມາດູນະຄັບວ່າລົດຜົມຈະສະຕາດໄດ້ຫຼືໄມ່ຄັບ. ເອົາໄໝ? ໄມ່ໄດ້ ໄມ່ໄດ້ແລ້ວ. ໂອ້ ຜົມຕ້ອງຂໍຈົບຄລິບພຽງເທົ່ານີ້ກ່ອນນະຄັບ. ເອົາ ພໍ້ກັນໃໝ່ໂອກາດໜ້າທ່ານຜູ້ຊົມ.